ܫܠܡܐ ܡܠܦܢܐ ܓܒܪܝܐܝܠ. ܫܢܘ ܒܫܠܡܐ ܐܚܘܢܐ ܕܢܝܐܝܠ. ܬܘܕܝ، ܗܢܝ ܡܩܡ ܫܒܬܐ ܒܘ ܣܘܝܕܬܐ ܘܓܠܒܐ ܒܢܛܪܘܬܐ ܕܐܘܪܝܒܝ ܐܝܘ ܠܘܦܐ ܡܟܡܠܐ ܐ ܡܕܪܫܝܘܬܬܐ، ܐ ܥܝܠܘܝܐ ܟܡܝܬܘ ܠܗ ܗܬܘ ܓܡܢܙܝܘܡ، ܐܚܢܐ ܟܡܝܢܐ ܠܗ Abitur Abschluss، ܘܥܠܘܡܐ ܕܢܐ ܐܘ ܒܥܝܢܐ ܕܚܘܙܝܢܐ ܟܬܘܝ ܠܢ ܝܘܠܘܦܐ ܣܘܪܝܘܝܐ ܒܝܢܘܬܝܗܝ، ܘܐܘ ܡܠܝܕܘܟ ܠܐ ܝܘܠܘܦܐ، ܘܥܠܘܡܐ ܕܢܐ ܡܢܝܘ ܟܘܒܢܐ ܕܡܫܓܘܠܐ ܕܦܩܘܕ. ܝܐ ܐܚܘܢܐ ܕܢܝܐܝܠ، ܫܝܠܗ ܓܠܒܐ ܛܘܝܐ ܐܠܝ ܐܘ ܡܕܢܐ، ܘܫܝܠܗ ܓܠܒܐ ܛܘܝܐ ܠܘ ܥܡܐ ܣܘܪܝܝܐ ܟܠܗ ܒܒܪܝܬܐ، ܘܐܫܬܓܠ ܝܕܝ ܥܠ ܐܝ ܡܕܪܫܬܐ ܥܠܝܬܐ، ܝܥܢܝ ܥܠܝܬܐ ܕܒܬܪ ܡܝ Universität ܟܡܝܢܐ ܠܗ Gymnasium، ܒܘ ܬܘܪܟܝ ܟܡܝ ܠܗ lise okul، ܒܘ ܥܪܒܝ ܟܡܝ ܠܗ ܒܟܠܘܪܝܐ. ܝܐ. ܥܠ ܐܘ ܡܕܢܐ ܟܘܒܢܐ ܕܐܡܪܢܐ ܡܕܐ ܓܠܒܐ ܕܟܬܝܐ ܡܗܘܡ ܠܐ ܥܠܝܡ̈ܐ ܘܠܐ ܥܠܝܡܘܬܐ ܣܘܪܝܝܐ ܒܒܪܝܬܐ ܟܠܗ، ܘܠܐ ܐܡܘܬܐ ܘܒܒܢ̈ܐ ܕܘ ܥܡܐ ܣܘܪܝܝܐ ܒܒܪܝܬܐ ܟܠܗ، ܐܚܘܢܐ ܕܢܝܐܝܠ. ܦܩܘܕ. ܐܢܐ ܐܚܘܢܘܢܝ ܕܐܢܐ ܣܘܪܝܝܐ ܒܐܘܪܘܦܐ ܘܒܐܣܝܐ ܘܒܐܡܪܝܟܐ ܘܐܝܟܐ ܕܟܬܢܐ. ܘܗܢܐ ܝܘܪܢ ܝܕܝ ܐܠܗ، ܘܫܠܡܐ ܠܘ ܥܡܐ ܣܘܪܝܝܐ، ܠܐ ܐܡܘܬܐ ܘܒܒܢ̈ܐ ܕܐܢܐ ܥܝܡ̈ܐ ܟܠܗ ܒܒܪܝܬܐ. ܐܝ ܡܕܪܫܬܐ ܕGymnasium ܓܠܒܐ ܡܗܘܡܝܐ ܐܚܘܢܐ ܕܢܝܐܝܠ، ܠܘ ܥܠܝܡܐ ܘܠܝ ܥܠܡܬܐ. ܘܩܝ ܓܠܒܐ ܡܗܘܡܝܐ؟ إنه ܟܡܝܟܟ ܐܘܩܠܝܕܐ ܕܝ Universität ܒܝܕ ܕܘ ܥܠܝܡܐ ܘܕܝ ܥܠܡܬܐ، ܕܡܚܠܨ ܠܗ Universität، ܐܠܐ ܡܚܠܨ ܠܗ Gymnasium. ܘܐܝܢܐ ܩܐ ܐܘ ܥܠܝܡܐ ܘܐܝ ܥܠܡܬܐ ܕܠܐ ܩܪܝܐ Gymnasium، ܠܐ ܝܘܐ ܥܒܪܐ ܠܝ Universität، ܐܚܐ ܐܝܕܐ ܟܠܗ. ܫܢ ܗܘܟܐ ܟܐܡܪܢܐ ܠܘ ܥܡܐ ܣܘܪܝܝܐ، ܕܣܝܡܝ ܐܘ ܓܗܕܬܐ ܐܝܟܐ ܕܟܝܬܘ، ܒܬܘܪܟܝܐ، ܒܝܢ ܥܪܒ، ܘܒܐܘܪܘܦܐ ܘܒܐܡܪܝܟܐ. ܣܝܡܝ ܐܘ ܓܗܕܬܐ ܠܐܢܐ ܥܝܡܬܐ، ܕܡܝܕܝ Gymnasium، ܘܩܢܐ ܐܘܢܐ ܥܝܡܐ ܐܝܢܐ ܩܐ ܕܡܫܚܠܦ ܐܘܪܢ ܝܕܐ ܕܘ ܒܥܩܪܐ، ܕܗܘܐ ܐܘ ܬܪܥܐ ܕܝ Universität ܩܘܡܐ ܦܬܝܚܐ. ܡܐ إنه ܐܝܢܐ ܩܐ ܕܠܐ ܡܟܡܠ Gymnasium، ܒܚܐ ܠܐ ܝܒܐ ܥܒܪ ܠܝ Universität. ܘܗܪܟܐ ܒܘ ܣܘܝܕ، ܓܠܒܐ ܟܘܒܢ ܐܝܩܪܐ ܠܝ ܡܕܪܫܬܬܐ ܕܟܡܝܢܐ ܠܗ Gymnasium. ܒܡܐ 92 ܦܪܘܣܢܬ ܐܢܐ ܥܝܡ̈ܐ ܕܣܘܝܕܝܐ ܟܠܗ ܟܬܐ Gymnasium ܐܚܘܢܐ ܕܢܝܐܝܠ. ما شاء الله. ܝܐ. ولكن ܣܡܐ Statistik، ܐܢܐ ܥܝܡ̈ܐ ܕܢܘܟܪ̈ܝܐ ܒܣ ܟܬܐ ܒܡܐ 62. ܘܓܠܒܐ ܦܪܫܢܐ ܪܒܐ ܗܪܟܐ ܒܘ ܣܘܝܕ، ܒܐܡܘܬܐ ܘܒܒܢ̈ܐ ܕܐܢܐ ܥܝܡ̈ܐ ܟܝܬܘ ܒܝܢ ܠܐ ܣܘܝܕܝܐ ܘܠܐ ܢܘܟܪ̈ܝܐ. ܐܢ ܢܘܟܪ̈ܝܐ ܓܠܒܐ ܠܟܡ ܣܝܡܝ ܐܘ ܓܗܕܬܐ، ܕܡܫܝܥܝ ܐܢܐ ܥܝܡܬܐ ܠܝ Gymnasium، إنه ܠܟܕܥܝ ܐܝܢܐ ܩܐ ܕܠܐ ܚܨܠܝ ܥܠ ܐܝ ܡܕܪܫܬܐ ܕGymnasium، chance ܠܬܐ ܒܝ Universität ܐ ܚܝܬܐ ܟܠܗ. ܘܐܝ ܡܕܪܫܬܐ ܟܘܒܐ ܓܠܒܐ ܥܩܠ ܠܘܢܐ ܥܝܡܐ. ܘܐܚܢܐ ܐܘ ܥܡܐ ܕܛܘܪ ܥܒܕܝܢ، ܕܐܬܢ ܐܝܡܘܬܐ ܘܒܒܢܝ ܕܢ ܡܬܡܐ، ܓܠܒܐ ܡܢܗ ܕܠܬ ܘܠܗ ܡܕܪܫܝܘܬܐ ܛܘܒܐ، ܥܠ ܐܘ ܡܕܢܐ ܣܬܢܐ ܟܚܘܙܝܢܐ. ܐܘ ܥܡܐ ܕܛܘܪ ܥܒܕܝܢ ܗܪܟܐ ܒܝ ܓܠܘܬܐ، ܓܠܒܐ ܟܬܠܗ ܩܛܪܐ. ܡܘ ܣܒܒ؟ ܕܐܢܐ ܥܝܡܝܕܐ ܘܗܝܐ ܠܬܐ ܡܕܪܫܝܘܬܐ ܥܠܘܝܐ، ܘܡܚܬܐ ܠܟܠܘܚܐ ܐ ܩܛܪܐ ܒܘ Dialog ܘܒܘ Kompromiss. ܥܠ ܐܘ ܡܕܢܐ ܐܘ ܥܡܐ ܕܛܘܪ ܥܒܕܝܢ ܟܝܬܘ عناد ܓܠܒܐ ܥܡܝܐ، ܟܡܚܪܒܝ ܚܕܘܕܐ، ܘܟܣܝܡܝ ܒܪܒܪܝܬ ܒܚܘܕܪܐ، ܘܟܣܝܡܝ ܒܪܒܪܝܬ ܒܥܝܬܘܬܐ، ܘܟܣܝܡܝ ܒܪܒܪܝܬ ܒܫܘܓܠܢܐ، ܐܘ ܩܛܪܐ ܪܒܐ ܟܠܗ ܗܢܐ ܝܘ، ܡܘ ܣܒܒ ܐܘ ܐܬܪܐ ܕܐܬܝܢܐ ܡܢܗ ܠܩܪܐ ܠܢ ܓܠܒܐ، ܘܐܝܡܘܬܐ ܘܒܒܢܝ ܕܢ ܠܬ ܘܝܢܐ ܩܪܘܝܐ، ܘܟܘܐ ܩܛܪܐ ܒܘ ܡܚܝܕܢ، ܠܟܕܥܝܢܐ ܒܘ Dialog ܠܘܚܝܢܐ ܩܛܪܝܕܢ. ܫܢ ܗܘܟܐ ܠܟܐ ܒܥܝܢܐ ܐܢܐ ܥܝܡ̈ܐ ܕܐܣܪܝܘ̈ܐ ܕܓܪܝ ܐܦ̈ܐ ܟܘܕ ܒܒܘܢܬ̈ܐ ܘܟܘܕ ܐܝܡܘܬܬ̈ܐ ܕܐܬܢ ܡܐ ܛܘܪ ܥܒܕܝܢ. ܡܘ ܣܒܒܢܘ ضروري ܝܘ ܓܠܒܐ ܕܘܢܐ ܥܝܡܘ ܕܩܘܪܐ؟ إنه ܐܝ ܡܕܪܫܬܘ الوحيد ܝܘ ܒܚܝܐ ܕܘ إنسان ܕܟܘܛܪ ܝܘ ܐܘ ܡܝܚܘ ܠܘܚܐ ܐܩܬܪܐ ܒܘ dialogue ܘܒܘ compromise ܘܒܘ ܝܠܦܘܢܘ. ܐܝܢܐ ܩܐ ܠܝܬܘ ܡܕܪܫܬܘ، دائماً ܚܝܐ ܕܘ إنسان ܟܘܡܘܛܢ ܠܝ ܨܥܒܘܬܘ ܐܚܘܢܘ ܕܢܝܐܝܠ. ܐܝ ܡܕܪܫܬܘ ܟܘܣܝܡܘ ܐܘ إنسان ܓܠܒܐ بعقل. ܘضروري ܝܘ ܓܠܒܐ ܐܚܢܐ ܕܡܩܪܝܢܐ ܐܢܐ ܥܝܡܝܕܢ، ܡܘ ܣܒܒ ܠܘ ܒܣ ܐܥܡܝܢܐ ܬܢܐ ܟܘ ܥܝܫܝ، ܟܘ ܥܝܫܝ ܐܪܟܐ ܒܐܘܪܘܦܐ، ܘܒܝܙܝܢܐ ܒܘ ܥܡܘ ܕܒܪܝܬܘ ܟܘܠܗ، لازم ܗܘܠܗ ܠܐܢܐ ܥܝܡ̈ܐ ܕܐܣܪܝܘ̈ܐ ܒܒܪܝܬܘ ܟܠܗ ܝܡܠܨܝܡ، ܕܗܘܐ ܐܝ ܕܪܓܬܐ ܘܣܕܪܬܐ ܒܝܢ ܠܝ ܐܘܢܝܒܪܣܝܬܐ ܘܠܝܡܠܨܝܡ، ܩܢܐ ܐܝܟܘ ܕܗܘܢ ܒܘ ܥܡܘ ܕܒܪܝܬܘ، ܕܠܘܚܢ ܐܩܬܪܐ ܕܚܝܬܐ ܐ privat، ܘܐܓܢܘ ܐܓܘܝܐ ܕܠܘܚܢ ܒܘ عقل، ܡܘ ܣܒܒ ܐܚܢܐ ܠܬܠܢ عسكر، ܘܠܬܠܢ دولة، ܘܠܬܠܢ ܥܦܪܘ، ܘܠܬܠܢ ܟܠܘܬ ܕܩܘܕܪܝ ܡܕܦܥܝ ܥܠܝܢܐ، ܐܠܘ ܐܘ ܡܕܐ ܕܟܬܠܢ ܐܝ ܕܘܠܝܕܢ، ܘܟܠܘܝܕܢ، ܘܥܦܪܝܕܢ، ܗܝ ܐܘ ܡܚܝܕܢ ܝܘ، ܘܟܡܝܕܝܢܐ ܠܗ ܒܪܝܫܝܢܐ، ܟܘܕܝܢܐ ܩܐ ܕܘ إنسان ܟܘܡܘܐ ܕܝ ܟܠܛܝܕܐ ܐܥܡܐ، ܘܝܐ ܕܟܘܡܘܐ ܕܘ ܦܣܦܘܪܬܝܕܐ ܐܥܡܐ، ܠܐܝܟܘ ܕܟܘܙܝܘ ܒܒܪܝܬܘ، ܐܝܢܐ ܩܐ ܕܗܘܐ ܠܗ ܒܝܙܐ، ܐܝ ܕܘܠܝܘ ܟܘܡܥܒܪܘ ܠܗ ܠܓܒ ܪܘܚܐ ܒܫܝܢܘ. ܘܐܚܢܐ ܐܝ ܒܝܙܝܕܢ، لازم ܗܘܝܘ ܒܘ ܡܚܝܕܢ. ܐܝܢܐ ܩܐ ܕܗܘܝܢܐ إنسان عقل، ܘܐܢܐ ܒܢܝܕܢ ܕܗܘܢ بعقل، ܠܐܝܟܘ ܕܙܢ ܒܝܢ ܐܘ ܥܡܘ، ܐܚܝ ܟܬܘܢ ܐܠܗ سهل، ܐܘ ܥܡܘ ܟܕ ܦܘܬܚ ܨܕܪܗ ܐܠܗ، ܘܟܕ ܡܩܒܠܢܗ ܟܘܕ إنسان ܕمواطنين، وطنداشت ܗܘܐ ܒܝܢܗ ܪܘܚܝܐ، ܡܘ ܣܒܒ ܠܝ ܢܘܫܘܬܘ، دائماً ودائماً ܐܚܘܢܘ ܕܢܝܐܝܠ، ܟܬܠܐ ܣܢܝܩܘܬܘ ܠܘ عقل، ܐܘ عقل ܛܝܡܘܬܪ ܡܘ ܡܛܝܪܝܐ ܕܟܝܬܘ ܒܒܪܝܬܘ ܟܘܠܝܘ. ܐܘ إنسان ܟܘܛܘܪܐ ܡܝܗ ܡܘ ܒܒܝܕܗ، ܟܘܛܘܪܐ ܡܢܐ ܥܝܡܝܕܗ، ܟܘܛܘܪܐ ܡܢܐ ܚܘܢܘܢܝܕܗ، ܟܘܛܘܪܐ ܡܘ ܡܠܝܕܗ، ܒܣ ܠܝܒܗ ܛܘܪܐ ܡܘ عقلܝܕܗ، ܘܐܘ ܚܘܪܘ ܕܘ إنسان، ܗܝ ܐܘ عقل ܕܘ إنسان ܝܘ، مادام ܐܘ ܚܘܪܝܕܘܟ ܛܘ ܐܘ عقلܝܕܘܟ ܝܘ، لازم ܡܩܪܬ ܐܢܐ ܥܝܡܝܕܘܟ ܛܘ، ܩܢܐ ܕܗܘܐ ܐܘ عقلܬܐ ܛܘ، ܘܚܝܬܐ ܟܬܘܢ ܒخلاص ܛܘ. ܥܠܘ ܡܕܢܘ، ܟܘܡܢܘ ܐܝ ܡܕܪܫܬܘ ܕܝܡܠܨܝܡ ܓܠܒܐ ضروري ܝܘ، ܟܘܡܢܘ ܠܘ ܥܡܘ ܣܘܪܝܘܝܘ، دائماً ܕܡܬܒܗܝ، ܐܝܢܐ ܕܠܘ ܩܘܕܪ ܡܫܝܥ ܐܢܐ ܥܝܡܝܕܗ ܠܝ ܐܘܢܝܒܪܣܝܬܐ، ܒܘ ܢܘܩܘܨܘ ܝܡܠܨܝܡ، ܝܥܢܝ ܕܟܡܝܠܐ lise okulu ܒܘ ܬܘܪܟܝ، ܕܟܡܝܠܐ بكالوريا ܒܘ ܥܪܒܝ، لازم ܐܢܐ ܥܝܡ̈ܐ ܕܐܣܪܝܘܝܐ ܒܒܪܝܬܘ ܟܠܗ ܐܝ ܡܕܪܫܬܬܐ ܩܘܪܠܐ، ܩܢܐ ܐܘ ܝܘܡܘ ܕܒܥܝ ܐܘ ܬܪܥܘ ܕܝ ܐܘܢܝܒܪܣܝܬܐ ܕܗܘܐ ܦܬܝܚܘ ܩܘܡܝܐ ܘܡܕܐ ܛܘܡܘ ܡܕܢܘ ܠܐܢܐ ܥܝܡܝܕܢ ܠܝܬܘ ܐܚܘܢܘ ܕܢܝܐܝܠ، ܘܗܬܐ ܚܙܝܬܝܕܝ ܥܠ ܐܝ ܡܕܪܫܬܘ ܕܝܡܠܨܝܡ، ܘܒܪܝܟܘ ܗܘܐ ܥܠ ܐܝ ܐܠܘܦܐ ܕܝ ܐܪܥܘ ܟܠܗ ܐܝ ܡܕܪܫܬܘ ܕܝܡܠܨܝܡ. ܬܘܕܝ ܐܡܝܢ ܡܠܦܘܢܘ ܓܒܪܝܐ ܟܬܠܝ ܠܘ ܫܘܠܘ ܟܝܒܗ ܚܕ ܡܪܚ ܕprivat ܝܘܣܬܐ، ܘܒܥܝܢܘ ܕܚܘܙܝܢܘ ܟܘܕܢܘ ܕܟܬܠܘܟ ܬܪܝ ܐܒܢ̈ܐ ܘܐܪܒܥ ܒܢܘܬܘ ܗܢܝ ܡܢ ܡܕܪܫܬܘ ܩܪܠܗ ܘܟܡܘ ܣܘܪܝܘܝܐ ܟܝܬܘ procentual ܐܝܢܐ ܩܠܬ ܚܝܪܝܢܐ ܣܘܪܝܘܝܐ ܒܝܢ ܣܘܪܝܘܝܐ ܕܘ ܣܘܝܕ ܕܩܪܠܗ ܐܝ ܡܕܪܫܬܬܐ. ܐܘܢܘ ܐܢܐ ܒܢܝܕܝ ܐܢܫܬܘ ܗܘܢ ܓܪܥܐ ܕܐܣܪܝܘܝܐ ܘܕܝܕܘܟ ܘܢܫ ܩܝܕܐ ܕܐܣܪܝܘܝܐ ܘܕܝܕܘܟ. ܓܪܥܐ ܕܐܠܗܘ ܬܘܕܝ. ܐܢܐ ܥܝܡܝܕܝ ܟܠܗ ܟܬܐ ܝܡܠܨܝܡ، ܘܐܪܒܥܘ ܡܢܗ ܟܬܐ ܐܘܢܝܒܪܣܝܬܐ. ܥܠܘ ܚܝܪ. ܘܬܘܕܝ ܓܠܒܐ ܒܝ ܥܐܝܠܝܕܢ ܕܝܕܝ ܘܕܬܪܝ ܐܚܘܢܘܢܝܕܝ، ܟܬܠܢ ܐܢܐ ܥܝܡܝܕܢ ܟܠܗ ܕܡܛܢ ܠܘ ܣܕܪܘ ܕܝ ܝܡܠܨܝܡ، ܟܠܗ ܟܬܐ ܝܡܠܨܝܡ، ܘܒܝ ܥܐܝܠܝܕܢ ܟܝܬܘ ܬܫܥܘܬܐ ܕܟܬܐ ܐܘܢܝܒܪܣܝܬܐ، ܟܡܫܟܪܝܢܐ ܡܘܪܢ ܝܫܘܥ ܡܫܝܚܘ، ܘܟܡܫܟܪܝܢܐ ܐܝܡܘܬܝܢܐ ܘܒܒܝܢܐ ܕܡܛܠܠܢ ܠܝ ܐܪܥܬܐ، ܘܟܡܫܟܪܝܢܐ ܣܐ ܐܝ ܚܐܪܘܬܘ ܘܚܝܐ ܒܣܝܡܐ ܕܐܘܪܘܦܐ، ܘܕܡܛܝܢܐ ܠܘ ܡܕܢܘ، ܗܬܐ ܚܙܝܬܝܕܝ ܥܠ ܐܢܐ ܥܝܡܝܕܢ، ܒܡܪܘܓܐ ܐܠܓܝܢ، ܐܚܘܢܘ ܕܢܝܐܝܠ. ܬܘܕܝ ܓܠܒܐ ܒܫܪܪܐ ܥܘܕܐ ܕܡܪܚܝ ܠܐ ܕܥܝܢܐ ܡܫܐ ܠܐ ܐܝܩܪ ܬܣܩܘ ܟܠܗ ܩܪ̈ܝܢܐ، ܘܟܬܠܢ ܓܠܒܐ ܫܘܒܗܪܐ ܒܥܠܝܡܝܕܢ، ܒܥܠܝܡܘܬܝܕܢ ܟܠܗ ܕܝܩܪܬܐ ܕܒܐܪܓܝܢ ܘܟܠܗ ܐܬܘܪ̈ܝܐ ܕܟܬܢܐ ܩܪ̈ܝܐ، ܒܘ ܣܘܝܕ ܐܘ ܒܐܡܪܝܟܐ ܐܘ ܐܝܟܐ ܕܟܬܢܐ، ܐܘ ܡܕܐ ܐܢܣܬܐ ܕܟܬܠܝ ܒܘ ܥܘ ܬܡܢܐ ܛܠܒܐ ܕܠܐ ܛܥܢ ܐܘ ܠܫܢܬܐ ܐܝ ܡܪܕܘܬܬܐ ܘܐܝ ܡܬܬܐ ܐܬܘܪܝܝܬܐ، ܘܗܘܠ ܕܐܬܐ ܡܢܗ ܗܢܝ ܐܬܘܪ̈ܝܐ ܕܠܐ ܡܝܕܢܢܐ ܚܒܪ̈ܢܐ ܢܘܟܪ̈ܝܐ، ܘܗܘܠ ܕܟܝܬܐ إمكان ܕܓܘܪܝ ܥܡ ܐܬܘܪ̈ܝܐ، ܐܚܢܐ ܥܡܐ ܐܫܡܢܐ ܠܫܢ ܕܠܐ ܡܝܒܝ ܥܝܢܐ، ܗܬܝܬ ܚܙܝܬܝܕܝܐ، ܘܠܟܠܗ ܠܝܘܠܘܦܐ ܗܘܐ ܒܪܝܟܐ، ܘܦܘܫ ܒܫܠܡܐ. ܘܦܘܫ ܒܫܠܡܐ ܐܚܘܢܐ ܕܢܝܐܝܠ. ܬܘܕܝ.